ܐܬܘܪܝܐ ܒܕܟܪܐ ܕ41 ܫܬܐܣܬܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܠܒܬ ܐܝܟ ܕܒܝܕܥܝܐ ܝܘܚ ܟܠܢ، ܩܐ ܕܐܝܐ ܫܢܬܐ ܙܘܝܚ̈ܐ ܐܘܡܬܢܝ̈ܐ، ܬܘܕܝܬܢܝ̈ܐ، ܟܢܘܫܝܬ̈ܐ ܟܠܗ ܒܝܫܐ ܝܢܐ ܡܘܟܠܝܐ، ܒܣܒܒ ܕܗܘ ܟܘܪܗܢܐ ܕ-COVID 19، ܝܢ ܕܝܩܪܝ ܠܗ ܒܝܪܘܣ ܟܘܪܘܢܐ. ܐܝܢܐ ܡܢ ܕܐܝܐ ܐܕܝܘܡ ܝܘܚ ܓܘ ܦܥܘܐ ܕܕܗܘܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܙܝܘܚܐ ܝܘܚ ܚܕ ܙܘܝܚܐ ܐܘܦ ܐܢ ܕܝܠܗ ܪܡܙܢܝܐ، ܝܥܢܝ ܚܕ ܡܢܕܝ ܦܫܝܛܐ، ܐܝܢܐ ܣܘܟܠܐ ܕܝܗ ܝܠܗ ܪܒܐ ܓܘܪܐ، ܪܒܐ ܪܘܝܚܐ ܡܢ ܕܐܢܝ ܠܘܝ̈ܐ ܩܪܘܬܢ̈ܐ، ܐܢܝ ܩܕ ܡܣܚܐ ܕܐܢܝ ܝܘܡܢ̈ܐ ܟܠܗ ܝܠܗ ܓܘ ܘܠܝܬܐ ܒܢܛܪܐ ܠܕܐܗܐ ܩܢܛܪܘܢ، ܐܝܟ ܠܘܝ̈ܐ ܐܚܪ̈ܢܐ ܓܘ ܩܢܛܪܘܢ ܐܚܪܢܐ ܙܘܥܐ. ܐܝܬܠܢ ܣܒܪܐ ܩܕ ܐܗܐ ܫܢܬܐ ܐܫܘܪܝܬܐ ܚܕܬܐ، ܡܘܠܕܐ ܕܙܘܥܐ ܩܝܡܬܐ ܕܡܪܢ، ܗܘܝ ܚܕ ܚܘܕܬܐ ܩܐ ܕܝܢ ܩܕ ܦܠܛܚ ܡܢ ܕܐܢܝ ܩܛܪ̈ܐ ܕܐܕܝܘܡ ܥܠܡܐ ܟܠܗ ܒܥܒܪܐ ܝܠܗ ܓܘܗ. ܫܘܒܚܐ ܘܪܘܡܪܡܐ ܪ̈ܘܚܘܬܐ ܕܣܗܕ̈ܐ ܘܙܘܥܐ ܐܢܝ ܕܡܘܩܪܒ ܠܗܘܢ ܕܪܫܐ ܒܘܫ ܛܝܡܢܐ، ܝܥܢܝ ܣܘܟܠܐ ܒܘܫ ܚܝܠܢܐ ܒܚܝܘܬܐ ܕܒܪܢܫܐ، ܩܡ ܡܩܪܒܝ ܠܗ ܩܐ ܕܝܢ ܣܗܕ̈ܐ، ܝܠܗ ܝܗܒܠ ܚܝܠܐ ܩܐ ܕܝܢ ܩܕ ܗܡܫܐ ܗܘܚ ܐܡܝܢ̈ܐ ܓܘ ܕܐܗܐ ܫܒܝܠܐ، ܩܐ ܢܛܪܬܐ ܕܙܕܩܐ ܕܐܘܡܬܢ ܓܘ ܐܬܪܐ ܕܝܠܢܐܝܬ، ܗܪ ܗܕܟ ܙܕܩܐ ܕܐܘܡܬܢ ܓܘܢܐܝܬ. ܚܩܪܐ ܠܘܝ̈ܐ ܩܪܘܬܢ̈ܐ ܙܘܥܐ، ܠܘܝ̈ܐ ܐܢܝ ܩܕܡܝ̈ܐ ܕܝܢܐ ܓܘ ܛܘܪ̈ܢܐ، ܠܘܝ̈ܐ ܐܢܝ ܕܐܕܝܘܡ ܕܝܢܐ ܓܘ ܛܘܟܣܐ ܕܙܘܥܐ ܕܝܠܗ ܓܘ ܘܠܝܬܐ، ܫܘܒܚܐ ܘܚܩܪܐ ܠܟܢܫܐ ܣܢܕܢܐ ܙܘܥܐ ܕܗܘ ܕܝܠܗ ܗܘܝܐ ܚܕ ܐܘܪܚܐ ܣܢܕܢܬܐ ܩܐ ܙܘܥܐ ܗܡܫܐ ܩܕ ܡܨܚ ܟܠܚ ܓܘ ܕܐܢܝ ܠܦ̈ܐ. ܐܕܝܘܡ ܚܝܐ ܝܠܗ ܒܐܘܡܬܢ، ܚܙܝܐ ܝܘܚ ܩܕ ܕܪܩܘܒܠܝܘܬܐ، ܐܢ ܕܝܠܗ ܓܘ ܓܪܒܝܐ، ܐܢ ܕܝܠܗ ܓܘ ܒܓܕܕ، ܕܪܩܘܒܠ ܙܕܩܐ ܕܐܘܡܬܐ ܕܝܢ ܪܒܐ ܝܠܗ. ܣܒܪܐ ܐܝܬܠܢ ܩܕ ܐܗܐ ܦܘܪܣܐ ܗܘ ܚܕ ܐܘܪܚܐ ܚܕܬܢܬܐ ܩܐ ܕܝܢ ܩܕ ܗܘܚ ܒܘܫ ܡܪܩܝܪܐ ܩܕ ܐܙܠܚ ܠܩܕܡܐ ܓܘ ܫܪܪܬܐ ܕܙܕܩܐ ܕܐܘܡܬܢ ܕܥܬܝܕ. ܡܢܕܪܫ، ܩܘܒܠܛܝܒܘܬܐ ܒܣܝܡܐ ܪܒܐ ܩܐ ܕܐܢܝ ܠܘܝ̈ܐ ܩܪܘܬܢ̈ܐ ܕܐܢܐ ܟܡܐ ܝܘܡܢ̈ܐ ܠܐܟܐ ܝܢܐ ܒܢܛܪܐ ܠܕܐܗܐ ܩܢܛܪܘܢ. ܡܘܪܝܙܐ ܘܙܘܝܚܐ ܪܒܐ ܦܫܝܛܐ ܪܡܙܢܝܐ، ܐܝܢܐ ܘܣܘܟܠܐ ܕܝܗ ܪܒܐ ܓܘܪܐ ܝܠܗ ܡܣܒܒ ܪܘܚܝ، ܩܝܪܐ ܕܝܗ، ܗܝܡܢܘܬܐ ܝܠܗ ܒܘܫ ܓܘܪܬܐ ܡܢ ܙܘܝܚܐ، ܐܝܢܐ ܝܠܗ ܓܘ ܓܫܡܘܢܐ ܓܘ ܕܗܘ ܦܘܠܚܢܐ ܦܫܝܛܐ ܕܝܗܒܠ ܚܕ ܕܪܫܐ، ܐܡܪܚ ܚܕ درس، ܩܐ ܕܐܢܝ ܕܚܙܝ ܠܗ ܩܕ ܚܙܘܡܘܢ ܐܢܝ ܓܘܢܩ̈ܐ، ܚܙܘܡܘܢ ܙܘܥܐ ܓܘ ܥܕܢܬ̈ܐ ܡܪܝܪ̈ܐ، ܓܘ ܥܕܢܬ̈ܐ ܥܣܩ̈ܐ، ܓܘ ܥܕܢܬ̈ܐ ܪܘܝܚ̈ܐ، ܗܡܫܐ ܝܠܗ ܓܘ ܘܠܝܬܐ ܘܗܝܟ ܥܕܢܐ ܠܐ ܝܠܗ ܡܘܚܦܠܐ ܡܢ ܘܠܝܬܐ ܩܐ ܐܘܡܬܐ، ܓܘ ܫܪܪܬܐ ܕܢܝܫܐ ܐܘܡܬܢܝܐ ܓܘ ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܒܘܬ ܕܟܪܐ ܕ41 ܫܢܬܐ ܕܡܘܠܕܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܩܪܘܒܐ ܝܘܚ ܬܗܢܝܬܢ ܘܒܪܟܝܬܢ ܩܐ ܦܩܕܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܠܘܝ̈ܐ. ܒܛܠܒܐ ܝܘܚ ܫܘܫܛܐ ܘܡܢܬܝܬܐ ܩܐ ܓܒܢ ܘܚܪܪܬܐ ܕܢܝܫܐ ܐܣܝܐ ܩܐ ܐܘܡܬܢ ܐܬܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܒܫܡܐ ܕܩܪܘܬܢ̈ܐ ܕܦܥܘܐ ܕܢܘܗܕܪܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ. ܛܠܒܚ ܟܠ ܚܘܪܐ، ܓܠܕܝܬܘܢ ܫܪܐ ܕܝܪܐ، ܛܠܒܚ ܟܠ ܚܘܪܐ، ܓܠܕܝܬܘܢ ܫܪܐ ܕܝܪܐ، ܝܡܐ ܒܣܒܪܐ ܒܣܦܪܐ، ܕܝܪܬܘ ܚܙܪܬܐ ܕܒܪܐ، ܝܡܐ ܒܣܒܪܐ ܒܣܦܪܐ، ܕܝܪܬܘ ܚܙܪܬܐ ܕܒܪܐ. ܛܠܒܚ ܚܕܟܡܐ ܟܐܢܘܬܐ، ܩܘܠܐ ܦܪܩܝܢ ܩܘܠܘܬܐ، ܛܠܒܚ ܚܕܟܡܐ ܟܐܢܘܬܐ، ܩܘܠܐ ܦܪܩܝܢ ܩܘܠܘܬܐ، ܥܡܝ ܫܩܠܝ ܚܐܪܘܬܐ، ܠܐܬܘܪ ܕܝܪܐ ܩܘܬܐ، ܥܡܝ ܫܩܠܝ ܚܐܪܘܬܐ، ܐܬܘܪ ܕܝܪܐ ܩܘܬܐ. ܛܠܒܚ ܚܕ ܠܒܐ ܡܪܝܐ، ܚܝܘܬܐ ܡܢܕܪܫ ܫܪܝܐ، ܒܪܝܬܢ ܚܕܘܬܐ ܡܠܝܐ، ܟܠ ܓܒܐ ܩܘܬܐ ܫܪܝܐ. ܛܠܒܚ ܚܕ ܠܒܐ ܡܪܝܐ، ܚܝܘܬܐ ܡܢܕܪܫ ܫܪܝܐ، ܒܪܝܬܢ ܚܕܘܬܐ ܡܠܝܐ، ܟܠ ܓܒܐ ܛܒܬܐ ܫܪܝܐ. ܛܠܒܚ ܟܡܐ ܟܐܢܘܬܐ، ܩܘܠ ܦܪܚܝ ܡܩܘܠܘܬܐ، ܥܡ ܫܩܠܝ ܚܐܪܘܬܐ، ܠܐܬܘܪ ܕܝܪܐ ܗܩܘܬܐ. ܛܠܒܚ ܚܕ ܠܒܐ ܡܪܝܐ، ܚܝܘܬܐ ܡܢܕܪܫ ܫܪܝܐ، ܒܪܝܬܢ ܚܕܘܬܐ ܡܠܝܐ، ܟܠ ܓܒܐ ܛܒܬܐ ܫܪܝܐ. ܛܠܒܚ ܟܡܐ ܟܐܢܘܬܐ.